ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘ ܐܠܝܩܘ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢ ܠܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝܐ، ܣܕܪܐ ܬܪܥܣܪܝܐ ܘܦܣܘܩܐ ܬܠܝܬܝܐ ܕܝܠܗ ܒܘܬ ܬܘܩܢܐ ܕܓܘܫܡܐ ܡܣܬܪܢܐ. ܓܘ ܕܪܫܐ ܥܒܝܪܐ ܫܩܝܠ ܠܢ ܣܗܡܐ ܕ1 ܡܣܬܪܢܘܬܐ ܓܘܢܝܬܐ ܘܣܗܡܐ ܕܦܚܠܬܐ 3 ܡܣܬܪܢܘܬܐ ܓܘܢܝܬܐ ܘܣܗܡܐ ܕ3.2 ܡܣܬܪܢܘܬܐ ܕܝܠܢܝܬܐ ܘܬܘܩܢܐ ܡܪܝܕܘܬܢܝܐ ܘܩܒܠܬܐ ܩܕܡܝܬܐ ܘܬܪܝܢܬܐ ܘܡܪܥܐ ܕܒܘܠܒܠܐ ܓܘ ܬܘܩܢܐ ܡܪܝܕܘܬܢܝܐ. ܐܕܝܘܡ ܒܬ ܐܬܚ ܫܩܠܚ ܣܗܡܐ ܕ3.3 ܘܗܘ ܕܝܠܗ ܒܘܬ ܡܪܥܐ ܕܐܝܕܣ. ܡܪܥܐ ܕܐܝܕܣ ܒܐܡܪܐ ܝܠܗ، ܟܐ ܡܦܪ ܬܘܩܢܐ ܡܪܝܕܘܬܢܝܐ ܥܝܕܐܝܬ ܢܛܪܬܐ ܡܢ ܡܪ̈ܥܐ ܡܫܢܝܢ̈ܐ ܘܓܠܝܐ ܐܢܢܩܝܘܬ ܬܘܩܢܐ ܡܪܝܕܘܬܢܝܐ ܡܢ ܡܪ̈ܥܐ، ܒܝܕ ܡܪ̈ܥܐ ܕܠܐ ܡܨܐ ܓܘܗ ܐܗܐ ܬܘܩܢܐ ܡܪܝܕܘܬܢܝܐ ܕܦܠܚ ܒܐܣܟܡܐ ܬܪܝܨܐ. ܘܡܢ ܕܐܢܝ ܡܪ̈ܥܐ ܐܝܬܠܢ ܡܪܥܐ ܕܐܝܕܣ. ܡܪܥܐ ܕܐܝܕܣ ܒܐܡܪܐ ܠܢ ܝܠܗ ܡܪܥܐ ܕܡܛܠܩ ܥܡܗ ܬܘܩܢܐ ܡܪܝܕܘܬܢܝܐ، ܡܨܝܬܗ ܥܠ ܣܦܚܬܐ ܥܠ ܡܒܪܝܢܐ ܕܡܪܥܐ ܘܡܪ̈ܥܐ ܣܪܛܢܝ̈ܐ. ܗܝ ܥܕܢܐ ܒܫܦܠ ܬܘܩܢܐ ܡܪܝܕܘܬܢܝܐ، ܓܘܫܡܐ ܕܐܢܫܐ ܠܐ ܗܘܐ ܠܗ ܣܟ ܡܣܬܪܢܘܬܐ ܕܪܩܘܒܠ ܟܠ ܡܒܪܝܢܐ ܕܡܪܥܐ ܕܥܒܪ ܓܘ ܓܘܫܡܐ. ܦܗܕܟܐ ܬܘܩܢܐ ܡܪܝܕܘܬܢܝܐ ܒܫܦܠ، ܗܝ ܥܕܢܐ ܡܒܝܢܐ ܩܐ ܦܪܨܘܦܐ ܚܙܚ ܬܘܩܢܐ ܡܪܝܕܘܬܢܝܐ ܕܗܘ ܩܕܡ ܥܕܢܐ ܡܐܝ ܥܒܕ ܗܘܐ ܠܗ ܩܕܡ ܛܦܐ ܗܘܐ ܒܗܘ ܡܪܥܐ ܕܐܝܕܣ. ܟܕ ܗܝ ܥܕܢܐ ܠܐ ܡܨܐ ܕܣܬܪܢ ܕܪܩܘܒܠ ܠܝܬܗ ܕܪܩܘܒܠ ܣܟ ܡܒܪܝܢܐ ܕܡܪܥܐ. ܡܛܘܪܢܘܬܐ ܕܛܦܝܬܐ ܒܒܝܪܘܣ ܕHIV. طبعا ܐܚܢܝ ܩܐ ܡܪܥܐ ܕܐܝܕܣ، ܚܕ ܦܪܨܘܦܐ ܕܛܦܐ ܡܪܥܐ ܕܐܝܕܣ ܓܪܓ ܩܕܡܝܐ ܛܦܐ ܒܒܝܪܘܣ ܕHIV. ܒܝܪܘܣ ܕHIV ܝܥܢܝ ܝܠܗ مختصر ܐܬܝܐ ܠܢ ܡܢ ܒܝܪܘܣ ܕܡܛܠܩܬܐ ܕܡܪܝܕܘܬܐ ܓܘ ܒܪܢܫܐ ܝܢ human immunodeficiency virus. ܦܐ ܦܠܛ ܐܗܐ ܡܪܥܐ ܕܐܝܕܣ ܡܢ ܛܦܝܐ ܒܒܝܪܘܣ ܕܡܛܠܩܬܐ ܕܡܪܝܕܘܬܐ ܓܘ ܒܪܢܫܐ، ܘܐܗܐ ܝܠܗ ܐܣܟܡܐ، ܚܕ ܡܢ ܐܣܟܡ̈ܐ ܕܒܝܪܘܣ ܕHIV، ܕܡܒܝܘܢܐ ܝܠܗ ܕܚܒܫ ܥܠ RNA، ܝܥܢܝ ܝܠܗ ܒܝܪܘܣܐ ܕܥܝܪܐ ܕܡܦܠܚ ܐܢܙܝܡܐ ܕܢܣܚܐ ܗܦܟܝܐ، ܐܝܟ ܕܚܘܫܩܝ ܠܗ ܓܘ ܣܕܪܐ ܚܡܝܫܝܐ، ܕܡܦܠܚ ܐܘܐ ܐܢܙܝܡܐ ܕܢܣܚܐ ܗܦܟܝܐ ܩܕ ܡܢ ܕܐܘܐ RNA ܡܦܪܐ DNA ܘܡܨܐ ܕܥܦܦ ܓܘ ܟܘܪܬܐ ܕܥܒܪ ܓܘܝܗܝ. ܘܗܪ ܗܕܟ ܐܝܬܠܗ ܡܒܝܘܢܐ ܝܠܗ ܦܪܘܬܝܢ̈ܐ ܫܟܪܝ̈ܐ، ܐܢܝ ܕܝܘܚ ܩܪܝܐ ܠܗ ܒܫܡܐ ܕܡܘܠܕܢ̈ܐ ܕܪܩܘܒܠܝ̈ܐ ܓܘ ܕܐܗܐ ܦܣܘܩܐ، ܐܢܝ ܝܠܗ ܦܪܘܬܝܢ̈ܐ ܫܟܪܝ̈ܐ، ܕܒܝܗܝ ܡܨܐ ܕܕܒܫ ܒܟܘܪܬܐ ܡܩܒܠܢܐ ܘܥܒܪ ܓܘܝܗܝ. ܘܗܪ ܗܕܟ ܐܝܬܠܗ ܨܡܕܐ ܘܩܠܦܐ، ܘܐܢܝ ܝܠܗ ܐܢܙܝܡܐ ܕܒܝܪܘܣܐ ܕܡܫ ܡܦܠܚܐ ܩܐ ܢܣܚܬܐ ܝܢ ܬܢܝܬܐ ܕܢܣܚܬܐ ܕDNA. ܡܪܐ ܒܥܕܢܐ ܕܥܒܪ ܒܝܪܘܣ ܕHIV ܠܕܡܐ، ܕܒܫ ܒܡܩܒܠܢܐ ܦܪܘܬܝܢܝܐ ܕCD4. ܐܚܢܝ ܐܡܝܪܢ ܐܝܬ ܦܪܘܬܝܢ̈ܐ ܫܟܪܝ̈ܐ ܡܘܠܕܢ̈ܐ ܕܪܩܘܒܠܝ̈ܐ، ܩܕ ܐܣܪ ܒܘܬ ܟܘܪܬܐ ܓܪܓ ܐܣܪ ܒܘܬ ܡܩܒܠܢܐ ܦܪܘܬܝܢܝܐ. ܦܐ ܡܩܒܠܢܐ ܦܪܘܬܝܢܝܐ ܩܕܡܝܐ ܕܕܒܫ ܒܝܗ ܐܗܐ ܒܝܪܘܣ ܝܠܗ ܒܫܡܐ ܕCD4. ܘܐܘܐ ܐܝܬ ܓܘ ܫܛܚܐ ܕܚܕܟܡܐ ܟܘܪܬܐ. ܘܕܥܒܪ ܒܝܪܘܣ HIV ܠܟܘܪܬܐ ܘܠܐ ܥܠܗ ܕܕܒܫ ܒܡܩܒܠܢܐ ܐܚܪܢܐ ܠܘܝܐ ܠCD4، ܟܐ ܩܪܚ ܠܗ CCR5. ܚܘܪ ܐܟܐ ܚܕ ܟܘܪܬܐ، ܚܕ ܕܘܡܝܐ ܕܟܘܪܬܐ، ܡܒܝܘܢܐ ܠܢ ܐܘܐ ܒܝܪܘܣ ܝܠܗ ܘܐܗܐ ܟܘܪܬܐ ܘܐܝܬܘܬܐ ܕܡܩܒܠܢ̈ܐ ܥܠ ܫܛܚܐ ܕܟܘܪܬܐ ܩܕ ܡܨܐ ܒܝܪܘܣ ܕܕܒܫ ܒܝܗܝ ܘܥܒܪ ܓܘ ܟܘܪܬܐ. طبعا ܐܢܐ ܡܩܒܠܢ̈ܐ ܕܟܘܪܬܐ ܝܠܗ ܥܝܕܝܐ ܓܘ ܟܠܝܗܝ ܟܘܪܬܐ ܕܓܘܫܡܐ، ܟܕ ܒܝܗܝ ܡܨܝ ܕܩܒܠܝ ܠܗܘܠܐ ܕܥܒܪܝ ܓܘ ܕܟܘܪܬܐ ܘܡܨܝ ܕܕܒܫܝ ܒܘܬ ܟܘܪܬܐ ܟܪܝܟܐ ܒܝܗܝ ܗܪ ܗܕܟ. ܦܐ ܐܢܐ ܝܠܗܝ ܐܝܟ ܡܩܒܠܢ̈ܐ ܕܟܘܪܬܐ. ܗܕܟܐ ܡܨܐ ܡܦܠܚ ܠܗ ܐܘܐ ܒܝܪܘܣ، ܟܠ ܒܝܪܘܣ ܐܚܪܢܐ، ܩܕ ܥܒܪ ܓܘܝܗܝ. ܒܐܡܪܐ ܝܠܗ ܩܕ ܥܒܪ ܐܘܐ ܒܝܪܘܣ ܕHIV ܠܟܘܪܬܐ ܓܪܓ ܕܒܫ ܒܘܬ ܡܩܒܠܢܐ ܕCD4، ܐܘܐ CD4 ܘܢܘܝܕܐ ܝܠܗ ܠܘܟ ܒܓܘܢܐ ܒܢܘܫܝܐ، دلالة ܕܐܘܐ ܝܠܗ ܡܩܒܠܢܐ ܕCD4. ܘܕܡܨܐ ܕܥܒܪ ܓܘܝܗܝ ܒܣܢܩ ܠܡܩܒܠܢܐ ܠܘܝܐ ܕܝܠܗ CCR5. CCR5 ܐܗܐ ܝܠܗ ܡܩܒܠܢܐ ܠܘܝܐ ܠCD4. ܘܗܟܐ ܗܪ ܗܕܟ ܚܙܝܐ ܕܐܝܬܠܢ ܚܕ ܡܩܒܠܢܐ ܠܘܝܐ ܐܚܪܢܐ ܕܝܠܗ CXCR5. ܐܘܐ ܒܬ ܐܬܚ ܡܕܟܪܚ ܠܗ ܒܣ ܒܠܒܫܡܐ ܓܘ ܟܘܪܬܐ ܒܠܥܬܢܐ ܝܢ ܟܘܪܬܐ T ܡܥܕܪܢܐ. ܐܢܝ ܕܝܬ ܐܬܚ ܡܕܟܪܚ ܠܗ. ܦܐܡܪܐ ܝܠܗ ܓܒ ܐܢܝ CD4 ܘCCR5، ܐܡܪܐ ܝܠܗ ܣܘܓܐ ܕܡܐ ܕܗܘܝ ܒܠܥܬܢܝܐ ܓܘܪ̈ܐ، ܐܢܝ ܟܘܪ̈ܬܐ ܩܕܡܝ̈ܐ ܛܦܐ ܠܗܝ ܒܝܪܘܣ HIV، ܝܢ ܥܒܪ ܓܘܗ ܒܝܪܘܣ HIV. ܠܡܐ؟ ܐܡܪܐ ܠܐܝܬܘܬܐ ܕܡܩܒܠܢ̈ܐ ܕCD4 ܘܡܩܒܠܢ̈ܐ ܕCCR5 ܥܠ ܫܛܚܝܗܝ. ܝܥܢܝ ܟܘܪ̈ܬܐ ܒܠܥܬܢܝܐ ܓܘܪ̈ܐ ܝܠܗ ܐܢܝ ܟܘܪ̈ܬܐ ܕܐܝܬ ܠܗܝ CD4 ܘCCR5 ܥܠ ܫܛܚܝܗܝ، ܐܝܕܢ ܒܕܐܢܝ ܡܨܐ ܐܬܐ ܘܕܒܫ ܒܝܪܘܣ ܕHIV ܘܥܒܪ ܓܘܝܗܝ ܓܘ ܟܘܪ̈ܬܐ ܕܒܠܥܬܢܝܐ ܓܘܪ̈ܐ. ܦܐܢܝ ܝܠܗ ܟܘܪ̈ܬܐ ܩܕܡܝ̈ܐ ܕܡܨܐ ܕܥܒܪ ܓܘܝܗܝ ܒܝܪܘܣ HIV. ܥܕܢܐ ܕܥܒܪ ܒܝܪܘܣ HIV ܓܘ ܟܘܪ̈ܬܐ ܒܠܥܬܢܝܐ ܓܘܪ̈ܐ، ܐܡܪܐ ܟܐ ܥܦܦ ܒܝܪܘܣ ܘܪܦܐ ܒܝܪܘܣ ܚܕܬܐ ܠܒܪܝܐ. ܥܒܪܬܐ ܕܒܝܪܘܣ ܠܒܠܥܬܢܝܐ ܓܘܪ̈ܐ ܠܐ ܩܛܠ ܠܗܝ ܐܢܝ ܒܠܥܬܢܝܐ ܓܘܪ̈ܐ، ܐܠܐ ܡܒܛܠ ܦܘܠܚܢܐ ܡܪܝܕܘܬܢܝܐ. ܐܚܢܝ ܐܢ ܬܟܪܬ ܒܠܥܬܢܝܐ ܓܘܪ̈ܐ ܓܘ ܫܘܪܝܐ ܕܩܒܠܬܐ ܡܪܝܕܘܬܢܝܬܐ ܐܢܢܩܝܐ ܝܗܘܐ، ܟܕ ܒܠܥ ܠܗܝ ܠܒܝܪܘܣ ܘܡܦܘܠܛ ܠܗܝ ܡܘܠܕܢ̈ܐ ܕܪܩܘܒܠܝ̈ܐ ܒܝܪܘܣܝ̈ܐ ܥܠ ܫܛܚܝܗܝ، ܕܐܬܝ ܟܘܪ̈ܬܐ ܕܬܝܡ ܥܕܪ̈ܢܐ ܘܕܒܫܝ ܐܒܝܗܝ ܘܩܒܠ ܫܒܩܝ ܠܟܘܪ̈ܬܐ ܒܠܥܬܢܝܐ ܓܘܪ̈ܐ ܕܡܪܦܝ interleukin 1. ܐܝ ܓܘ ܦܣܘܥܬܐ ܩܕܡܝܬܐ ܡܢ ܫܘܪܝܐ ܕܩܒܠܬܐ ܡܪܝܕܘܬܢܝܬܐ. ܚܪܬܐ interleukin 1 ܡܙܗܪܢ ܟܘܪ̈ܬܐ ܕܬܝܡ ܥܕܪ̈ܢܐ ܩܕ ܡܪܦܝ ܠܟܘܪ̈ܬܐ ܠinterleukin 2. ܦܐܝܡܢ ܟܘܪ̈ܬܐ ܕܒܠܥܬܢܝܐ ܓܘܪ̈ܐ ܒܛܠ ܦܘܠܚܢܝܗܝ ܡܪܝܕܘܬܢܝܐ، ܒܡܥܢܐ ܠܐ ܡܪܦܝ interleukin 1 ܘܠܐ ܡܟܫܪܢ ܟܘܪ̈ܬܐ ܕܬܝܡ ܥܕܪ̈ܢܐ ܩܕ ܡܪܦܝ interleukin 2، ܐܝ ܥܕܢܐ ܠܐ ܦܠܚ ܬܘܩܢܐ ܡܪܝܕܘܬܢܝܐ ܒܐܣܟܝܡܐ ܬܪܝܨܐ. ܗܕܟܐ ܡܫܦܠܬ ܦܘܠܚܢܐ ܡܪܝܕܘܬܢܝܐ. ܚܙܝ ܥܘܦܦܐ ܕܝܠܗ ܒܪܝܐ ܓܘ ܒܝܪܘܣ ܕܐܟܝ ܝܗܘܐ. ܐܝܡܢ ܕܝܠܗ ܥܒܪܐ ܒܝܪܘܣ ܠܐܟܐ ܚܙܝܐ ܕܡܘܠܕܢ̈ܐ ܘܐܝܬ ܠܢ ܡܩܒܠܢ̈ܐ ܦܪܘܬܝܢܝ̈ܐ ܐܝܟ ܕܡܘܕܟܪܢ CD4 ܘCCR5، ܘܐܝܬ ܠܗ ܠܘܝܐ ܐܠܝܗܝ ܙܐ. ܒܕܒܫܝ ܒܝܬ ܟܘܪܬܐ ܘܥܒܪܝ ܓܘܗ، ܡܥܒܪܝ ܠܐܢܙܝܡ ܕܢܣܚܐ ܘܨܡܕܐ ܘܚܡܘܨܐ ܓܪܘܡܝܐ ܕRNA، ܩܕ ܥܒܪ ܓܘ ܕܓܪܘܡܐ ܕܒܪܝܐ ܝܢ ܟܘܪܬܐ ܒܠܥܬܢܝܬܐ، ܘܬܡܐ ܒܪܝܐ ܬܢܝܬܐ ܕܢܣܚܬܐ ܡܛܪܣ DNA ܡܢܗ، ܚܙܝܐ ܬܢܝܬܐ ܕܢܣܚܬܐ ܝܥܢܝ ܡܛܪܣ DNA. ܘܚܪܬܐ ܐܘܐ DNA ܒܥܒܪ ܓܘ ܟܘܪܬܐ ܕܡܩܒܠܢܐ ܘܡܚܝܕ ܡܢ DNA ܕܟܘܪܬܐ، ܘܒܥܦܦ ܓܘ DNA ܕܟܘܪܬܐ ܘܡܛܪܣ DNA ܚܕܬܐ ܕܒܝܪܘܣܐ، ܘܒܪܝܐ ܟܦܫܬܐ ܕܝܗ، ܐܟܐ ܒܪܝܐ ܫܘܪܬܐ، ممكن ܒܪܝ ܪܒܐ ܫܘܪܝܬܐ ܓܘ ܕܐܝܐ عملية، ܘܐܝ ܥܕܢܐ ܐܘܐ ܒܝܪܘܣ ܦܠܛ ܘܒܫܩܠ ܚܕܟܡܐ ܝܕܥܬܐ ܚܕܬܐ ܘܡܦܪܐ ܒܝܪܘܣ ܒܡܢܝܢܐ ܪܒܐ ܓܘܪܐ. ܦܗܕܟܐ ܐܡܪܐ ܓܘ ܓܕܫܬܐ، ܥܕܢܐ ܕܒܪܝܐ ܥܘܦܦܐ ܕܒܝܪܘܣ HIV ܓܘ ܟܘܪ̈ܬܐ ܒܠܥܬܢܝܐ ܓܘܪ̈ܐ، ܓܕܫܝ ܪܒܐ ܡܢ ܫܘܪܝܬܐ، ܐܢܝ ܕܥܒܕܝ ܠܗ ܡܨܝܢܐ ܥܠ ܝܕܥܬܐ ܕܡܩܒܠܢܐ ܠܘܝܐ ܐܚܪܢܐ، ܐܝܟ ܐܢܝ ܕܐܝܬ ܓܒ ܟܘܪ̈ܬܐ ܕܬܝܡ ܥܕܪ̈ܢܐ ܘܡܩܪܚ ܠܗ ܒܫܡܐ ܕCXCR5. ܦܐܟܐ ܐܝܡܢ ܕܝܠܗ ܒܪܝܐ ܐܝܐ ܫܘܪܬܐ ܓܘ ܥܘܦܦܐ ܕDNA ܒܝܪܘܣ ܘܒܪܐ ܠܗ ܫܘܪܬܐ ܓܘܗ، ܐܝ ܥܕܢܐ ܐܘܐ ܒܝܪܘܣ ܚܕܬܐ ܕܦܠܛ ܒܝܕܥ ܥܠ ܡܩܒܠܢܐ ܠܘܝܐ ܐܚܪܢܐ ܕܝܠܗ ܥܠ ܟܘܪ̈ܬܐ ܕܬܝܡ ܥܕܪ̈ܢܐ ܘܩܪܝܚ ܠܗ ܒܕܐܗܐ ܫܡܐ. ܗܕܟܐ ܐܝ ܥܕܢܐ ܐܘܐ ܒܝܪܘܣ HIV ܒܐܙܠ ܘܕܒܫ ܒܟܘܪ̈ܬܐ ܕܬܝܡ ܥܕܪ̈ܢܐ ܘܥܒܪ ܓܘܝܗܝ ܘܥܦܦ ܓܘܝܗܝ ܘܪܦܐ ܒܝܪܘܣ ܚܕܬܐ ܡܢܝܗܝ. ܗܪ ܐܝܟ ܕܒܪܐ ܠܗ ܐܗܐ ܥܘܦܦܐ، ܐܝ ܥܕܢܐ ܒܥܒܪ ܐܘܐ ܒܝܪܘܣ ܓܘ ܟܘܪ̈ܬܐ ܕܬܝܡ ܥܕܪ̈ܢܐ ܘܢܣܚ ܬܢܐ ܢܣܚܬܐ ܕDNA ܘܥܒܪ ܓܘ ܓܪܘܡܐ ܕܟܘܪ̈ܬܐ ܕܬܝܡ ܥܕܪ̈ܢܐ ܘܡܦܪܐ ܒܝܪܘܣ ܚܕܬܐ. ܐܝܢܐ ܐܟܐ ܡܘ ܝܠܗ ܒܪܝܐ؟ ܐܡܪܐ ܒܬܪ ܗܕܟ ܕܒܫܝ ܐܢܝ ܒܝܪܘܣ ܒܟܘܪ̈ܬܐ ܕܬܝܡ ܥܕܪ̈ܢܐ ܐܚܪ̈ܢܐ ܐܢܝ ܕܦܠܛ ܠܗܝ ܡܢܝܗܝ، ܘܬܢܝܐ ܥܡܠܝܬܐ ܘܗܕܟܐ ܦܐܫ ܡܢܝܢܐ ܕܒܝܪܘܣ ܕHIV ܒܙܝܕܐ ܒܐܡܝܢܘܬܐ ܒܟܡܝܘܬܐ ܪܒܐ ܓܘܪܬܐ. ܒܣ ܐܟܐ ܐܡܪܐ ܝܠܗ ܒܗܦܟܐ ܕܡܐ ܕܒܪܐ ܓܘ ܒܠܥܬܢܝܐ ܓܘܪ̈ܐ، ܐܟܐ ܐܡܪܢ ܠܐ ܩܛܠ ܠܗܝ، ܐܝܢܐ ܒܛܠ ܦܘܠܚܢܐ ܡܪܝܕܘܬܢܝܐ، ܐܝܢܐ ܓܘ ܟܘܪ̈ܬܐ ܕܬܝܡ ܥܕܪ̈ܢܐ ܐܡܪܐ ܥܒܪܬܐ ܕܒܝܪܘܣ HIV ܠܟܘܪ̈ܬܐ ܕܬܝܡ ܥܕܪ̈ܢܐ ܒܩܛܠ ܠܗ ܐܢܝ ܟܘܪ̈ܬܐ ܘܡܒܛܠ ܦܘܠܚܢܐ ܡܪܝܕܘܬܢܝܐ. ܒܗܕܟܐ ܒܐܡܪܚ ܠܗ ܐܘܐ ܦܪܨܘܦܐ ܡܫܘܢܐ ܠܗ ܡܢ ܛܦܝܬܐ ܒܒܝܪܘܣ HIV، ܒܐܡܪܚ ܛܦܐ ܠܗ ܡܪܥܐ ܕܐܝܕܣ. ܡܪܥܐ ܕܐܝܕܣ ܝܥܢܝ ܡܛܘܠܩ ܠܗ ܠܡܪܝܕܘܬܐ. ܕܐܟܝ ܡܛܘܠܩ ܠܗ؟ ܟܕ ܒܝܪܘܣ HIV ܣܦܚ ܠܗ ܠܟܘܪ̈ܬܐ ܕܬܝܡ ܥܕܪ̈ܢܐ ܘܡܩܛܠ ܠܗܝ، ܐܝܕܢ ܐܝ ܥܕܢܐ ܒܫܦܠ ܬܘܩܢܐ ܡܪܝܕܘܬܢܝܐ ܘܒܐܡܪܚ ܠܗ ܛܦܐ ܠܗ ܡܪܥܐ ܕܐܝܕܣ. ܡܪܥܐ ܕܐܝܕܣ ܝܠܗ اختصار ܕܠܘܝܘܬܐ ܕܡܛܠܩܬܐ ܕܡܪܝܕܘܬܐ ܩܢܝܬܐ ܓܘ ܒܪܢܫܐ. ܝܥܢܝ acquired immune deficiency syndrome. ܝܥܢܝ ܐܝ ܥܕܢܐ ܬܘܩܢܐ ܡܪܝܕܘܬܢܝܐ ܓܒ ܕܗܘ ܦܪܨܘܦܐ ܦܝܫܠܗ ܫܦܝܠܐ ܟܠܐ ܠܗ. ܘܥܠܬܐ ܕܐܗܐ ܫܦܠܬܐ ܝܠܗ ܡܚܪܒܬܐ ܕܐܢܝ ܟܘܪ̈ܬܐ ܕܬܝܡ ܥܕܪ̈ܢܐ، ܐܢܝ ܕܠܐ ܡܨܝ ܕܡܪܦܝ ܠinterleukin 2، وبالتالي ܠܐ ܡܟܫܪܢ ܟܘܪ̈ܬܐ ܕT ܣܡܢ̈ܐ، ܘܠܐ ܟܘܪ̈ܬܐ ܕB ܩܕ ܐܙܠܝ ܘܣܦܚܝ ܠܗܘ ܒܝܪܘܣ ܘܡܚܪܒܝ ܠܗ ܘܠܐ ܥܒܕ ܢܟܝܢܐ ܓܘ ܓܘܫܡܐ. ܐܝܢܐ ܒܝܪܘܣ ܐܬܐ ܠܗ ܡܘܚܪܒ ܠܗ ܐܠܝܗܝ ܘܩܡ ܡܫܦܠ ܠܗ ܬܘܩܢܐ ܡܪܝܕܘܬܢܝܐ، ܒܗܝ ܥܕܢܐ ܒܩܪܚ ܠܗ ܗܘ ܦܪܨܘܦܐ ܛܦܐ ܠܗ ܡܪܥܐ ܕAIDS. ܒܐܡܪܐ ܛܦܝܬܐ ܒܒܝܪܘܣ ܕHIV ܠܐ ܫܚܠܦܐ ܠܡܪܥܐ ܕAIDS، ܐܠܐ ܒܬܪ ܥܒܪܬܐ ܕܛܦܝܐ ܓܘ ܬܠܬܐ ܡܫܩܠ̈ܐ. ܐܝܟ ܕܝܕܥ ܠܢ ܡܢ ܒܝܪܘܣ HIV ܐܝܡܢ ܛܦܐ ܠܗ ܡܚܐ ܠܗ ܠܟܘܪ̈ܬܐ ܒܠܥܬܢܝ̈ܐ ܘܬܝܡ ܥܕܪ̈ܢܐ، ܗܠ ܕܫܘܚܠܦ ܠܗ ܦܝܫ ܠܗ ܡܪܥܐ ܕAIDS، ܣܢܝܩ ܠܗ ܩܕ ܡܚܪܒ ܠܗ ܐܢܝ ܟܘܪ̈ܬܐ ܕܬܝܡ ܥܕܪ̈ܢܐ. ܘܐܝܐ ܡܚܪܒܬܐ ܕܟܘܪ̈ܬܐ ܕܬܝܡ ܥܕܪ̈ܢܐ، ܡܒܨܪܬܐ ܕܡܢܝܢܝܗܝ، ܟܐ ܥܒܪܐ ܓܘ ܬܠܬܐ ܡܫܩܠ̈ܐ. خلال ܕܐܢܝ ܡܫܩܠ̈ܐ ܡܚܙܘܝܐ ܠܢ ܚܕܟܡܐ ܓܕܫ̈ܐ ܕܒܪܝ، ܘܐܢܐ ܡܚܙܘܝܐ ܝܘܢ ܚܕܟܡܐ ܪܘܫܡܐ ܕܡܒܝܢܬܐ ܕܐܢܝ ܓܕܫ̈ܐ ܕܝܠܗ ܒܪܝܐ. ܩܕܡ ܛܦܝܬܐ ܒܫܩܠܚ ܚܕ ܕܘܡܝܐ ܕܕܡܐ، ܘܒܚܙܝܐ ܝܘܚ ܐܢܝ ܕܝܠܗ ܓܘܗ ܝܠܗ ܟܘܪ̈ܬܐ ܕܬܝܡ ܥܕܪ̈ܢܐ، ܚܙܝ ܡܢܝܢܝܗܝ ܪܒܐ ܝܠܗ. ܚܪܬܐ ܒܪܝܐ ܝܠܗ ܛܦܝܬܐ ܒܒܝܪܘܣ HIV، ܘܚܙܝܐ ܕܡܢܝܢܐ ܕܟܘܪ̈ܬܐ ܕܬܝܡ ܥܕܪ̈ܢܐ ܡܫܘܪܐ ܠܗ ܒܨܪܐ. وبالمقابل ܡܢܝܢܐ ܕܒܝܪܘܣ HIV ܗܘܐ ܠܗ ܙܝܕܐ ܓܘ ܕܡܐ. ܐܗܐ ܓܘ ܡܫܩܠܐ ܩܕܡܝܐ ܒܚܙܝܐ ܡܢܝܢܐ ܕܒܝܪܘܣܐ ܝܠܗ ܙܝܕܐ، ܚܙܝ ܐܟܐ ܝܠܗ ܡܚܛܛܐ ܡܒܝܘܢܐ ܠܢ ܠܗܘ ܡܢܕܝ ܕܝܠܗ ܓܘ ܟܬܒܘܟ. طبعا ܐܘܐ ܓܪܓܐ ܣܡܘܩܐ ܝܠܗ ܡܢܝܢܐ ܕܕܩܬܬܐ ܕܚܡܘܨܐ ܓܪܘܡܝܐ ܪܝܒܘܙܝܐ ܕܒܝܪܘܣ، ܐܡܝܪܢ ܒܝܪܘܣ RNA ܝܠܗ ܐܘܐ ܒܝܪܘܣ HIV، ܓܘ 1 ܡܠܝܠܝܬܪܐ، ܘܐܘܐ ܚܛܐ ܝܪܘܩܐ ܝܠܗ ܡܢܝܢܐ ܕܟܘܪ̈ܬܐ ܕܬܝܡ ܥܕܪ̈ܢܐ ܓܘ 1 ܡܠܝܠܝܬܪܐ. ܦܐ ܓܘ ܫܘܪܝܐ ܕܡܫܩܠܐ ܕܛܦܝܬܐ ܓܘ ܫܒܘܥܐ ܩܕܡܝܐ، ܚܙܝܐ ܕܡܢܝܢܐ ܕܒܝܪܘܣ HIV ܙܝܕܐ ܝܠܗ ܒܡܢܝܢܐ ܪܒܐ ܓܘܪܐ ܐܝܟ ܕܡܒܝܘܢܐ ܠܢ ܐܟܐ. ܚܪܬܐ ܡܒܬܪ ܡܫܩܠܐ ܩܕܡܝܐ، ܒܬܪ ܚܕܟܡܐ ܫܒܘܥ̈ܐ ܝܢ ܝܪ̈ܚܐ، ܒܨܪܐ ܝܠܗ ܡܢܝܢܐ ܕܒܝܪܘܣ HIV ܘܐܝ ܝܠܗ ܥܒܪܐ ܓܘ ܡܫܩܠܐ ܬܪܝܢܝܐ. ܗܕܟܐ ܡܒܝܘܢܐ ܠܢ ܓܘ ܪܘܫܡܐ ܕܡܒܝܢܬܐ ܕܪܘܫܡܐ، ܫܘܪܝܐ ܕܡܒܝܢܬܐ ܕܪܘܫܡܐ ܘܥܒܪܬܐ ܓܘ ܡܫܩܠܐ ܬܪܝܢܝܐ، ܗܕܟܐ ܒܨܪܐ ܝܠܗ ܡܢܝܢܐ ܕܒܝܪܘܣ HIV، وبالمقابل ܐܦ ܟܘܪ̈ܬܐ ܕܬܝܡ ܥܕܪ̈ܢܐ ܡܫܪܘܝܐ ܒܨܪܐ ܝܢܐ ܡܢܝܢܐ ܢܝܚܐ ܢܝܚܐ، وبالمقابل ܙܝܕܐ ܝܠܗ ܡܢܝܢܐ ܕܒܝܪܘܣ HIV. ܘܠܐܟܐ ܐܝܡܢ ܕܝܠܗ ܒܪܝܐ ܛܦܝܬܐ ܒܫܘܪܝܐ ܕܛܦܝܬܐ، ܕܐܟܝ ܝܠܗ ܒܨܪܐ ܡܢܝܢܐ ܕܒܝܪܘܣ HIV ܕܝܠܗ ܡܫܢܘܝܐ ܠܡܫܩܠܐ ܬܪܝܢܝܐ، ܒܐܡܪܐ ܝܠܗ ܐܢܝ ܟܘܪ̈ܬܐ ܕܬܝܡ ܥܕܪ̈ܢܐ ܕܝܠܗ ܦܝܫܐ ܘܕܠܐ ܝܠܗ ܦܝܫܐ ܡܘܚܪܒܐ ܒܝܕ ܒܝܪܘܣ HIV، ܡܨܝܐ ܝܠܗ ܕܡܦܪܝ ܓܘܫܡܐ ܕܪܩܘܒܠܝܐ ܘܡܚܪܘܒܐ ܝܠܗ ܠܐܢܝ ܒܝܪܘܣ ܕܝܠܗ ܬܪܝܨܐ ܓܘ ܡܫܩܠܐ ܩܕܡܝܐ. ܡܢ ܗܕܟ ܝܠܗ ܒܨܪܐ ܐܗܐ ܡܢܝܢܐ ܕܚܙܝܐ ܝܠܗ ܡܢ ܒܝܪܘܣ HIV ܒܨܪܐ ܝܠܗ ܓܘ ܕܐܢܝ ܡܫܩܠܐ ܕܝܠܗ ܓܘ ܡܫܩܠܐ ܬܪܝܢܝܐ. ܗܠ ܕܝܠܗ ܡܛܝܐ ܠܡܫܩܠܐ ܬܠܝܬܝܐ، ܐܝ ܥܕܢܐ وكنتيجة ܕܝܠܗ ܒܨܪܐ ܡܢܝܢܐ ܕܟܘܪ̈ܬܐ ܕܬܝܡ ܥܕܪ̈ܢܐ ܓܘܗ ܠܡܢܝܢܐ ܪܒܐ ܒܨܘܪܐ، ܕܝܠܗ ܒܨܪܐ ܒܘܫ ܒܨܘܪܐ ܡܢ 200 ܟܘܪ̈ܬܐ ܓܘ 1 ܡܠܝܠܝܬܪܐ. ܐܝ ܥܕܢܐ، كاستغلالا ܠܕܐܘܐ وضع ܕܒܨܪܬܐ ܕܡܢܝܢܐ ܕܟܘܪ̈ܬܐ ܕT، ܙܝܕܐ ܝܠܗ ܡܢܝܢܐ ܕܒܝܪܘܣ HIV ܒܐܣܟܝܡܐ ܡܢܫܠܬܢܝܐ، ܐܝܟ ܕܝܠܗ ܡܒܝܘܢܐ ܠܢ ܓܘ ܕܐܝܐ حالة. ܚܙܝ ܐܟܐ ܒܨܪܐ ܝܠܗ ܡܢܝܢܐ ܕܟܘܪ̈ܬܐ ܕT، ܘܒܨܪܐ ܒܘܫ ܒܟܡܝܘܬܐ ܪܒܬܐ، بالمقابل ܙܝܕܐ ܝܠܗ ܒܝܪܘܣ HIV ܒܟܡܝܘܬܐ ܒܘܫ ܪܒܬܐ. ܐܝܡܢ ܕܝܠܗ ܥܒܪܐ ܓܘ ܡܫܩܠܐ ܬܠܝܬܝܐ، ܠܘܟܐ ܝܠܗ ܒܝܪܘܣ، ܐܝܟ ܕܐܡܪܚ ܠܗ بمصطلح عام، ܝܥܢܝ ܒܙܝܕܐ ܝܠܗ ܒܚܕ ܪܒܐ ܓܘܪܬܐ، ܐܝܟ ܕܝܠܗ ܡܒܝܘܢܐ ܠܢ ܓܘ مخطط، ܘܐܝ ܥܕܢܐ ܦܪܨܘܦܐ ܒܡܛܐ ܠܛܦܝܬܐ ܒܡܪܥܐ ܕAIDS. ܦܗܕܟܐ ܫܘܚܠܦ ܠܗ ܛܦܝܬܐ ܒܒܝܪܘܣ HIV ܠܡܪܥܐ ܕAIDS، ܒܥܒܪܬܐ ܒܐܢܝ ܬܠܬܐ ܡܫܩܠ̈ܐ ܕܓܘܗ ܒܪܐ ܠܗ ܒܨܪܬܐ ܕܡܢܝܢܐ ܕܟܘܪ̈ܬܐ ܕT ܠܡܢܝܢܐ ܒܘܫ ܒܨܘܪܐ ܡܢ 200 ܡܠܝܠܝܬܪ̈ܐ، ܐܝ ܕܝܗܘܐ ܩܕܡܝܐ ܡܐ ܒܝܢ 600 ܠ700 ܐܘ ܒܘܫ ܝܬܝܪ. ܐܝܐ ܝܠܗܝ ܐܢܝ ܬܠܬܐ ܡܫܩܠ̈ܐ ܒܩܕܝܡܘܬܐ ܕܡܕܟܪܢ ܠܘܟ. ܗܕܝܐ ܐܬܚ ܫܩܠܚ ܟܠ ܡܫܩܠܐ ܚܙܚ ܡܘܕܝ ܒܪܐ ܡܢ ܪܘܫܡܐ ܓܘ ܦܪܨܘܦܐ. ܡܫܩܠܐ ܩܕܡܝܐ ܒܐܡܪܐ ܠܢ، ܫܡܗ ܡܫܩܠܐ ܩܕܡܝܐ ܠܛܦܝܬܐ ܒܒܝܪܘܣ HIV ܒܫܡܐ ܕܡܫܩܠܐ ܕܝܢܩܘܬܐ، ܝܥܢܝ مرحلة الحضانة. حضانة، ܝܥܢܝ ܐܘ ܦܪܨܘܦܐ ܦܪܫ ܒܠܐ ܓܠܝܬܐ ܕܣܟܐ ܪܘܫܡܐ ܕܡܪܥܐ ܐܠܗ. ܐܘ ܒܨܘܪܐ ܪܒܐ ܡܢܝܗܝ. ܝܥܢܝ ܒܚܙܝܬ ܚܕ ܦܪܨܘܦܐ ܪܒܐ ܥܝܕܝܐ ܝܠܗ. ܚܕܟܡܐ ܥܕܢܐ ܒܚܙܝܬ ܝܠܗ ܡܪܝܥܐ، ܐܝܢܐ ܠܐ ܡܒܝܢܝ ܣܟܡܐ ܪܘܫܡܐ ܚܝܠܢܐ ܐܠܗ. ܒܚܫܒ ܠܗ ܓܢܗ ܚܕ ܐܢܫܐ ܪܒܐ اعتيادي، ܠܐ ܝܕܥ ܕܝܠܗ ܒܝܪܘܣ HIV ܥܒܝܪܐ ܓܘ ܓܘܫܡܗ. ܐܠܐ ܒܝܪܘܣ ܒܥܐ ܡܬܚܐ ܦܐܫ ܥܦܘܦܐ ܘܙܝܕܐ ܡܢܝܢܐ، ܐܝܟ ܚܙܐ ܠܢ ܓܘ ܪܘܫܡܐ ܩܕܡ ܥܕܢܐ. ܒܚܙܝܬ ܒܝܪܘܣ ܝܠܗ ܙܝܕܐ ܡܢܝܢܐ، ܐܝܢܐ ܠܐ ܡܒܝܢܝ ܣܟ ܪܘܫܡܐ ܕܡܪܥܐ ܓܒܗ. ܘܐܝܡܢ ܕܫܪܐ ܬܘܩܢܐ ܡܪܝܕܘܬܢܝܐ ܣܦܚܬܗ، ܡܦܪܐ ܟܘܪ̈ܬܐ ܦܠܙܡܝ̈ܐ، ܓܘܫܡ̈ܐ ܕܪܩܘܒܠܝ̈ܐ، ܘܕܣܦܚܝ ܒܝܗ ܥܠ ܒܝܪܘܣ. ܗܕܟܐ ܡܫܪܐ ܒܬܪ ܡܫܩܠܐ ܩܕܡܝܐ، ܒܝܪܘܣ ܡܫܪܝ ܒܒܨܪܐ ܡܢܝܢܝܗܝ. ܣܒܒ ܬܘܩܢܐ ܡܪܝܕܘܬܢܝܐ ܡܫܘܪܐ ܠܗ ܒܣܦܚܐ، ܡܦܪܘܝܐ ܝܠܗ ܓܘܫܡ̈ܐ ܕܪܩܘܒܠܝ̈ܐ، ܘܗܝ ܥܕܢܐ ܒܣܦܚܝ ܥܠ ܒܝܪܘܣ ܕܝܠܗ ܥܦܦܐ ܓܘ ܓܘܫܡܐ ܕܒܪܢܫܐ. ܠܒܘܚܪܢܐ ܕܐܝܬܘܬܐ ܕܒܝܪܘܣ ܕHIV ܓܘ ܐܝܟܢܝܘܬܐ ܕܛܦܝܬܐ، ܩܕ ܥܒܕܚ تشخيص ܚܙܚ ܐܝܬ ܒܝܪܘܣ ܓܘ ܓܘܫܡܐ ܕܐܢܫܐ ܝܢ ܠܐ، ܕܥܒܕܚ اختبار، ܘܠܐ ܡܪܐ ܕܗܘܝܐ ܟܡܝܘܬܐ ܡܘܦܪܝܬܐ ܡܢ ܓܘܫܡܐ ܕܪܩܘܒܠܝܐ ܠܒܝܪܘܣ HIV ܓܘܪܬܐ. بمعنى، ܩܕ ܐܝܡܢ ܡܦܪܚ ܓܘܫܡܐ ܕܪܩܘܒܠܝܐ، بمعنى ܗܘ ܠܒܪܝܐ استجابة ܓܘ جسم ܕܝܢ. ܩܕ ܝܡܨܚ ܝܕܥܚ ܐܝܬ ܒܝܪܘܣ HIV ܓܘ ܓܘܫܡܐ ܕܦܪܨܘܦܐ، ܕܥܒܕܚ اختبار ܚܙܚ ܡܐ ܓܘܫܡܐ ܕܪܩܘܒܠܝܐ ܐܝܬ، ܝܢ فحص IG ܕܐܡܪܚ ܠܗ، immunoglobulin ܕܝܘܚ ܫܩܝܠܐ ܓܘ ܦܠܙܡܐ ܕܕܡܐ. فܐܝܡܢ ܕܐܢܝ ܥܒܕ ܠܢ اختبار ܘܚܙܐ ܠܢ ܐܝܬ ܓܘܫܡܐ ܕܪܩܘܒܠܝܐ ܠܒܝܪܘܣ HIV ܓܘ ܕܡܐ ܕܦܪܨܘܦܐ ܒܟܡܝܘܬܐ ܓܘܪܬܐ، ܒܐܡܪܚ ܐܘܐ ܦܪܨܘܦܐ ܝܠܗ ܛܦܝܐ ܒܒܝܪܘܣ HIV. ܣܒܒ ܐܝܬܠܗ ܓܘܫܡܐ ܕܪܩܘܒܠܝܐ ܓܘ ܓܘܫܡܗ. فܗܕܟܐ ܡܨܚ ܥܒܕܚ ܒܘܚܪܢܐ ܕܐܝܬܘܬܐ ܕܒܝܪܘܣ HIV. ܘܐܗܐ ܒܣܢܩܐ ܠܥܒܪܐ ܕܚܕܟܡܐ ܫܒܘܥ̈ܐ ܥܠ ܛܦܝܬܐ، ܘܒܠܟܐ ܕܪܥܫ ܛܦܝܐ ܒܡܬܚܐ ܕܡܫܩܠܐ ܩܕܡܝܐ ܒܚܘܠܡܢܐ ܛܒܐ. ܐܝܐ ܩܕ ܡܨܚ ܥܒܕܚ ܒܘܚܪܢܐ ܘܥܒܪܝ ܚܕܟܡܐ ܫܒܘܥ̈ܐ ܩܕ ܦܐܫ ܡܘܦܪܐ ܐܗܐ ܓܘܫܡܐ، ܐܝܐ ܟܡܝܘܬܐ ܡܢ ܓܘܫܡܐ ܕܪܩܘܒܠܝܐ ܕܡܨܚ ܥܒܕܚ اختبار ܕܒܝܪܘܣ HIV. ܘܒܐܝܐ ܥܕܢܐ ܐܘ ܦܪܨܘܦܐ، ܡܫܩܠܐ ܩܕܡܝܐ ܒܪܥܫ ܒܚܘܠܡܢܐ ܛܒܐ. ܐܠܐ ܥܡ ܐܗܐ ܡܨܝܢܐ ܝܠܗ ܕܡܫܢܝܬܐ ܕܛܦܝܬܐ ܠܐܚܪ̈ܢܐ ܡܢ ܐܢܫ̈ܐ. مشكلة ܕܝܢ ܐܟܐ ܝܠܗ. ܕܝܠܗ ܚܙܝܐ ܠܗ ܓܢܗ ܫܠܝܡܐ، ܠܝܬ ܒܣܟܡܐ ܪܘܫܡܐ ܕܡܪܥܐ، ܐܝ ܥܕܢܐ ܒܚܒܛ ܒܘܬ ܐܢܫ̈ܐ، ܒܝܗܒܠ ܠܗ ܫܟܠ̈ܐ، ܘܡܫܢܐ ܠܗ ܒܝܪܘܣ ܟܣܠܝܗܝ. ܗܕܟܐ ܦܪܣ ܒܝܪܘܣ ܡܢ ܚܕ ܦܪܨܘܦܐ ܛܦܝܐ ܘܠܐ ܝܕܝܥܐ ܕܝܠܗ ܛܦܝܐ ܠܦܪ̈ܨܘܦܐ ܐܚܪ̈ܢܐ، ܘܐܦ ܐܢܝ ܠܐ ܡܒܝܢܝ ܠܗ ܪܘܫܡܐ، ܘܗܕܟ ܡܫܢܐ ܠܦܪ̈ܨܘܦܐ ܐܚܪ̈ܢܐ. ܘܒܠܟܐ ܡܓܪܫ ܡܫܩܠܐ ܩܕܡܝܐ ܡܬܚܐ ܕܡܛܐ ܠ10 ܫܢ̈ܐ ܐܘ ܝܬܝܪ، ܘܐܚܢܝ ܐܡܝܪܚ ܐܝܐ ܡܫܩܠܐ ܕܝܢܩܘܬܐ ܝܠܗ، مرحلة حضانة ܝܠܗ، ܘܠܐ ܡܒܝܢܝ ܣܟ ܪܘܫܡܐ ܕܡܪܥܐ ܓܘ ܕܗܘ ܦܪܨܘܦܐ. فخلال ܕܐܢܐ 10 ܫܢ̈ܐ ممكن ܡܛܦܐ ܠܚܕ ܡܢܝܢܐ ܪܒܐ ܓܘܪܐ ܡܢ ܦܪ̈ܨܘܦܐ. ܗܕܟܐ ܐܝܐ ܡܫܩܠܐ ܩܕܡܝܐ ܩܪܚ ܠܗ ܡܫܩܠܐ ܕܝܢܩܘܬܐ. ܗܪ ܗܕܟ ܕܝܗ حاليا ܓܘ موضوع ܕܝܢ ܕcoronavirus، نفس الحالة ܐܬܝܐ ܝܠܗ، إنه ܐܘ ܦܪܨܘܦܐ ܕܝܠܗ ܛܦܝܐ ܒܝܪܘܣ ܕكورونا ܡܒܝܘܢܐ ܝܠܗ بداية ܠܐ ܗܘܐ ܠܗ ܚܕܟܡܐ ܪܘܫܡܐ، ܐܠܐ ܡܨܐ ܕܡܫܢܐ ܠܗ ܓܘ ܦܪܨܘܦܐ ܐܚܪܢܐ، ܘܦܝܫܝ ܡܫܘܢܝܐ ܓܒܗ، ܓܘ ܕܗܘ ܦܪܨܘܦܐ ܐܚܪܢܐ ܐܘ ܒܝܪܘܣ، ܒܐܘܪ̈ܚܬܐ ܡܫܚܠܦ̈ܐ ܡܢ ܗܘ، ܡܢ ܚܒܛܬܐ، ܡܢ ܫܩܠܝܘܬܐ ܡܐ ܒܝܢܝܗܝ، ܘܦܐܫ ܥܠܬܐ ܕܡܛܝܬܐ ܕܗܘ ܒܝܪܘܣ ܓܘ ܦܪܨܘܦܐ ܐܚܪܢܐ. فܐܢ ܐܬܚ ܚܙܚ ܚܕ ܓܕܡܬܐ ܠܐܢܐ، ܠܐܘܐ ܓܕܫܐ ܕܒܪܝ ܓܘ ܡܫܩܠܐ ܩܕܡܝܐ، ܒܐܡܪܚ ܠܐ ܓܠܝ ܣܟ ܪܘܫܡܐ ܕܡܪܥܐ ܐܘ ܒܨܘܪܐ ܡܢܗ ܓܘ ܦܪܨܘܦܐ ܛܦܝܐ، ܐܝܢܐ ܒܝܪܘܣ ܕHIV ܝܥܦܦ ܘܙܝܕ ܡܢܝܢܐ ܒܐܡܝܢܘܬܐ ܓܘ ܡܫܩܠܐ ܩܕܡܝܐ، ܘܗܕܟܐ ܡܦܪܝ ܟܘܪ̈ܬܐ ܦܠܙܡܝ̈ܐ ܠܓܘܫܡܐ ܕܪܩܘܒܠܝܐ ܕܣܦܚܝ ܒܝܗ ܥܠ ܒܝܪܘܣ، ܗܕܟܐ ܒܙܝܕ ܡܢܝܢܐ ܕܟܘܪ̈ܬܐ ܦܠܙܡܝ̈ܐ ܘܡܦܪܝ ܓܘܫܡܐ ܕܪܩܘܒܠܝܐ ܠܗܘ ܒܝܪܘܣ، ܘܒܪܥܫ ܛܦܝܐ ܒܚܘܠܡܢܐ ܛܒܐ، ܐܝܢܐ ܡܨܐ ܕܡܫܢܐ ܛܦܝܬܐ ܠܐܚܪ̈ܢܐ ܡܢ ܐܢܫ̈ܐ. ܐܗܐ ܓܘ ܡܫܩܠܐ ܩܕܡܝܐ. ܐܝܢܐ ܓܘ ܡܫܩܠܐ ܬܪܝܢܝܐ ܟܐ ܩܪܚ ܠܗ ܡܫܩܠܐ ܕܓܠܝܬܐ ܕܪܘܫܡܐ ܣܪܝܐ ܓܘ ܒܪܢܫܐ. ܪܡܙ ܫܘܪܝܐ ܕܡܒܝܢܬܐ ܕܪܘܫܡܐ ܒܝܫܐ ܠܫܘܪܝܐ ܕܡܫܩܠܐ ܬܪܝܢܝܐ ܡܢ ܡܪܥܐ ܕܐܝܕܣ. طبعا ܡܫܩܠܐ ܬܪܝܢܝܐ ܐܡܪܚ ܠܗ ممكن ܡܛܐ ܠܝܬܝܪ ܡܢ 10 ܫܢ̈ܐ. ܐܝܡܢ ܕܡܘܒܝܢܐ ܪܘܫܡܐ ܣܪܝܐ ܠܗܘ ܦܪܨܘܦܐ، ܐܝ ܥܕܢܐ ܒܗܘܐ ܥܒܝܪܐ ܓܘ ܡܫܩܠܐ ܬܪܝܢܝܐ. ܘܐܝ ܥܕܢܐ، ܩܕܡ ܥܕܢܐ ܟܡܐ ܐܢܫ̈ܐ ܒܗܘܐ ܡܘܛܦܐ ܘܗܘ ܠܐ ܝܕܥ ܒܓܢܗ، ܠܐ ܦܝܫܐ ܚܫܘܕܐ ܚܙܚ ܟܡܐ ܒܬ ܗܘܝ. ܟܕ ܟܘܪ̈ܬܐ ܕB ܐܡܪܐ ܝܠܗ، ܬܒܥܝ ܡܦܪܝܬܐ ܕܟܡܝܘܬܐ ܓܘܪܬܐ ܡܢ ܓܘܫܡܐ ܕܪܩܘܒܠܝܐ ܠܒܝܪܘܣ HIV، ܝܥܢܝ ܓܘܫܡܐ ܕܪܩܘܒܠܝܐ ܒܗܘܝ ܙܝܕܐ ܓܘ ܓܘܫܡܐ، ܓܘ ܕܡܐ ܕܦܪܨܘܦܐ، لأنه ܐܝܬ ܦܝܫܐ ܟܘܪ̈ܬܐ ܕB ܘܐܢܝ ܦܝܫܐ ܝܠܗ ܡܙܘܗܪܢܐ ܒܝܕ ܟܘܪ̈ܬܐ ܕT ܡܥܕܪܢܐ ܕܝܠܗ ܦܝܫܐ ܓܘ ܕܡܐ، ܒܝܕ interleukin 2، ܘܡܦܪܘܝܐ ܝܠܗ ܓܘܫܡܐ ܕܪܩܘܒܠܝܐ ܠvirus HIV. ܐܝܢܐ ܡܢܝܢܐ ܕܟܘܪ̈ܬܐ ܕT ܡܫܪܢ ܚܕܬܐ ܒܐܣܟܝܡܐ ܐܡܝܢܐ، ܐܝܟ ܕܚܙܐ ܠܢ ܓܘ مخطط، ܐܠܐ virus HIV ܒܬ ܗܘܐ ܐܡܝܢܝܐ ܓܘ ܥܘܦܦ̈ܐ. ܒܬ ܗܘܐ ܥܦܘܦܐ ܒܐܡܝܢܘܬܐ. ܘܥܡ ܫܦܠܬܐ ܕܬܘܩܢܐ ܡܪܝܕܘܬܢܝܐ ܡܒܝܢܝ ܪܘܫܡܐ ܕܡܫܩܠܐ ܬܪܝܢܝܐ. ܒܐܡܪܐ، ܡܐܝ ܒܪܝ ܡܢ ܪܘܫܡܐ؟ ܟܐ ܥܒܝ ܬܝܪ̈ܬܐ ܠܡܦܝ̈ܐ، ܐܚܢܝ ܝܕܥܚ ܬܝܪ̈ܬܐ ܠܡܦܝ̈ܐ ܝܢ ܩܛܪ̈ܐ ܠܡܦܝ̈ܐ، ܥܒܝ ܡܢ ܥܠܬܐ ܕܙܝܕܬܐ ܕܡܒܪܝܢܐ ܕܡܪܥܐ ܘܟܦܫܬܐ ܕܗܘܠܐ ܠܡܦܝܐ ܝܢ ܟܘܪ̈ܬܐ ܠܡܦܝ̈ܐ ܓܘܝܗܝ، ܕܠܠܐ ܝܠܗ ܕܐܢܗ ܐܝܬ ܡܒܪܝܢܐ ܕܡܪܥܐ ܓܘ ܓܘܫܡܐ. ܐܝܐ ܚܘܫܩܝ ܠܗ ܓܘ ܫܘܪܝܐ ܕܐܗܐ ܦܣܘܩܐ. ܘܡܒܝܢ ܫܗܘܐ ܘܒܪܐ ܒܘܨܪܐ ܕܝܘܩܪܐ، ܘܓܠܝܐ ܚܡܬܐ، ܘܓܕܫ ܕܝܠܐ ܘܦܐܫ ܚܪܝܦܐ، ܘܦܐܫ ܚܙܝܐ ܓܒ ܚܕܟܡܐ ܛܦܝ̈ܐ ܢܫܝܐ ܘܦܨܠܐ ܕܬܚܡܢܬܐ ܠܐ ܫܠܝܡܐ. ܐܝ ܥܕܢܐ ܐܢܐ ܪܘܫܡܐ ܡܒܝܢܝ ܓܒ ܦܪܨܘܦܐ ܛܦܝܐ virus HIV ܓܘ ܡܫܩܠܐ ܬܪܝܢܝܐ. ܗܕܟܐ ܐܬܚ ܓܕܡܚ ܠܗ ܐܢܐ ܓܕܫ̈ܐ، ܒܐܡܪܐ، ܬܒܥܝ ܟܘܪ̈ܬܐ ܕB ܡܦܪܝܬܐ ܕܟܡܝܘܬܐ ܓܘܪܬܐ ܡܢ ܓܘܫܡܐ ܕܪܩܘܒܠܝܐ، ܒܙܝܕ ܡܢܝܢܐ ܕܓܘܫܡܐ ܕܪܩܘܒܠܝܐ، ܘܢܚܬ ܡܢܝܢܐ ܕܟܘܪ̈ܬܐ ܕT ܒܐܣܟܝܡܐ ܐܡܝܢܐ، ܐܝܢܐ ܬܒܥ virus HIV ܥܘܦܦ̈ܐ ܘܡܒܝܢܝ ܪܘܫܡܐ ܒܝܫܐ ܠܗܘ ܦܪܨܘܦܐ. ܓܘ ܡܫܩܠܐ ܬܠܝܬܝܐ، ܒܐܡܪܐ ܢܚܬ ܡܢܝܢܐ ܕܟܘܪ̈ܬܐ ܕT ܡܥܕܪܢܐ ܠܣܟܐ ܕܦܝܫܝ ܥܡܗ ܠܐ ܡܨܝܢܐ ܥܠ ܟܫܪܢܬܐ ܕܟܘܪ̈ܬܐ ܕB ܘܟܘܪ̈ܬܐ ܕT ܣܡܢ̈ܐ. ܝܥܢܝ ܡܢܝܢܐ ܕܐܢܝ ܟܘܪ̈ܬܐ ܕT ܦܐܫ ܗܕܟ ܒܨܘܪܐ ܕܠܐ ܡܨܝ ܕܡܪܦܝ interleukin 2 ܕܡܟܫܪܢ ܒܝܗ ܟܘܪ̈ܬܐ ܕB ܘT ܣܡܢ̈ܐ. ܗܕܟܐ ܠܐ ܡܨܝ ܕܟܠܝ ܕܪܩܘܒܠ ܒܝܪܘܣܐ ܨܦܘܚܐ. ܐܝ ܥܕܢܐ ܒܫܦܠ ܬܘܩܢܐ ܡܪܝܕܘܬܢܝܐ، ܘܡܢ ܦܠܛܐ ܕܐܗܐ ܒܨܪܐ ܟܡܝܘܬܐ ܕܓܘܫܡܐ ܕܪܩܘܒܠܝܐ ܠܡܘܠܕܢܐ ܕܪܩܘܒܠܝܐ ܕvirus، ܘܪܝܡ ܡܢܝܢܐ ܕvirus ܒܐܣܟܝܡܐ ܡܫܠܬܢܝܐ، لأنه ܓܘܫܡܐ ܕܪܩܘܒܠܝܐ ܒܨܪܝ، ܐܝ ܥܕܢܐ virus ܒܢܦܠ ܒܠܒܗ ܘܡܫܪܐ ܒܥܦܘܦܐ ܒܟܡܝܘܬܐ ܪܒܐ ܓܘܪܬܐ ܐܝܟ ܕܚܙܐ ܠܢ ܓܘ مخطط ܡܘܒܝܢܐ ܠܘܚܬܐ ܕܡܢܝܢܐ ܕvirus HIV ܓܘ ܙܝܕܬܐ. ܘܡܓܪܫ virus HIV ܡܚܪܒܬܐ ܠܟܘܪ̈ܬܐ ܕT ܡܥܕܪܢܐ ܒܨܘܪܐ ܦܝܫܢ̈ܐ، ܐܦ ܐܢܝ ܕܝܠܗ ܦܝܫܐ ܡܚܪܘܒܠܗܝ، ܘܐܗܐ ܦܐܫ ܝܕܝܥܐ ܡܪܥܐ ܕAIDS، ܗܕܟܐ ܦܐܫ ܝܕܝܥܐ. ܕܐܟܝ؟ ܒܥܕܢܐ ܕܢܚܬ ܡܢܝܢܐ ܕܟܘܪ̈ܬܐ ܕT ܡܥܕܪܢܐ ܠ200 ܟܘܪ̈ܬܐ ܓܘ ܡܠܝܠܝܬܪܐ ܡܢ ܕܡܐ ܐܘ ܒܘܫ ܒܨܘܪܐ، ܒܪܩܘܒܠ ܟܡܝܘܬܐ ܥܝܕܝܬܐ ܝܗܘܐ 600 ܠ700 ܟܘܪ̈ܬܐ ܓܘ 1 ܡܠܝܠܝܬܪܐ. ܦܐܢܐ ܡܢ ܕܐܢܐ ܪܘܫܡܐ ܝܠܗ ܡܒܝܘܢܐ ܠܢ ܚܬܬܐ ܕܡܢܝܢܐ ܕܟܘܪ̈ܬܐ ܕT ܕܠܐ ܡܨܝ ܟܫܪܢܝ ܟܘܪ̈ܬܐ ܕB ܘT ܣܡܢ̈ܐ، ܘܗܪ ܗܕܟ ܒܨܪ ܟܡܝܘܬܐ ܕܓܘܫܡܐ ܕܪܩܘܒܠܝܐ ܐܝܟ ܒܨܪܬܐ ܕܟܘܪ̈ܬܐ ܕB، ܘܪܝܡ ܡܢܝܢܐ ܕvirus ܒܐܣܟܝܡܐ ܡܫܠܬܢܝܐ، ܘܡܓܪܫ virus ܡܚܪܒܬܐ ܕܟܘܪ̈ܬܐ ܕT ܒܨܘܪܐ ܦܝܫܢ̈ܐ. ܕܐܟܝ ܒܝܕܥܚ ܡܪܥܐ ܕAIDS؟ ܕܐܟܝ ܡܨܚ ܝܕܥܚ ܠܗ ܐܘܐ ܦܪܨܘܦܐ ܝܠܗ ܛܦܝܐ ܒܡܪܥܐ ܕAIDS ܠܘ ܠܐ؟ ܒܐܡܪܐ ܦܐܫ ܝܕܝܥܐ ܒܥܕܢܐ ܕܢܚܬܬܐ ܕܡܢܝܢܐ ܕܟܘܪ̈ܬܐ ܕT ܡܥܕܪܢܐ ܠ200 ܟܘܪ̈ܬܐ ܐܘ ܒܘܫ ܒܨܘܪܐ ܓܘ 1 ܡܠܝܠܝܬܪܐ، ܘܐܢܝ ܕܝܗܘܐ ܥܝܕܐܝܬ ܡܐ ܒܝܢ ܕ600 ܠ700 ܟܘܪ̈ܬܐ ܓܘ 1 ܡܠܝܠܝܬܪܐ. ܐܗܐ ܚܕ. ܘܕܬܪܝ ܡܨܚ ܝܕܥܚ ܡܪܥܐ ܕAIDS ܓܘ ܐܝܟܢܝܘܬܐ ܕܓܠܝܬܐ ܕܛܦܝܬܐ ܡܬܦܪܣܢܝܬܐ، ܝܥܢܝ إصابات انتهازية. ܐܢܐ إصابات انتهازية ܟܐ ܦܠܛܝ ܡܢ ܫܦܠܬܐ ܕܬܘܩܢܐ ܡܪܝܕܘܬܢܝܐ، ܝܥܢܝ استغلال ܕܫܦܠܬܐ ܕܬܘܩܢܐ ܡܪܝܕܘܬܢܝܐ ܕܗܘ ܦܪܨܘܦܐ، ܘܐܝ ܥܕܢܐ ܡܒܝܢܝ ܓܒ ܕܗܘ ܦܪܨܘܦܐ. ܦܐܝܡܢ ܕܡܘܒܝܢܐ ܐܢܐ ܛܦܝܬܐ ܡܬܦܪܣܢ̈ܐ، بمعنى ܐܘܐ ܦܪܨܘܦܐ ܝܠܗ ܛܦܝܐ ܡܪܥܐ ܕAIDS. لأنه ܡܒܝܘܢܐ ܐܢܐ ܛܦܝܬܐ ܠܐ ܡܒܝܢܝ ܓܒ ܟܠܝܗܝ ܦܪ̈ܨܘܦܐ ܐܢܝ ܕܐܝܬ ܠܗܘܢ ܬܘܩܢܐ ܡܪܝܕܘܬܢܝܐ ܗܘ ܩܘܝܐ. ܐܝܢܐ ܟܐ ܡܒܝܢܝ ܓܒ ܕܐܢܝ ܦܪ̈ܨܘܦܐ ܕܝܗܘܐ ܡܚܝܠܐ ܓܒܝܗܝ ܬܘܩܢܐ ܡܪܝܕܘܬܢܝܐ، ܝܥܢܝ ܕܐܝܬ ܠܗܘܢ ܡܪܥܐ ܕAIDS. ܒܐܡܪܐ ܛܦܝܬܐ ܡܬܦܪܣܢ̈ܐ ܝܠܗܝ ܦܠܛܐ ܡܢ ܥܒܪܐ ܕܡܒܪܝܢܐ ܕܡܪܥܐ ܠܓܘܫܡܐ ܕܦܪܨܘܦܐ ܕܫܟܐ ܡܢ ܡܚܝܠܘܬܐ ܓܘ ܬܘܩܢܐ ܡܪܝܕܘܬܢܝܐ، ܕܝܠܗ ܙܒܘܢ ܬܘܩܢܐ ܡܪܝܕܘܬܢܝܐ. ܘܗܝ ܗܘܝ ܥܝܕܐܝܬ ܠܐ ܡܒܪܝ ܡܪܥܐ ܓܒ، ܒܥܕܢܐ ܕܥܒܪܬܐ ܠܓܘܫܡܐ ܕܦܪܨܘܦܐ ܬܘܩܢܐ ܡܪܝܕܘܬܢܝܐ ܗܘ ܫܠܝܡܐ. ܠܐ ܡܒܝܢܝ ܓܒ ܕܐܢܝ ܦܪ̈ܨܘܦܐ ܕܗܘܝܬܘܢ ܩܐ ܐܢܐ ܫܠܝܡܐ. ܚܒܫܝ ܐܢܐ ܥܠ ܠܗܘܬܐ ܕܪܬܐ ܣܪܣܘܠܝܐ ܘܫܘܢܩܐ ܘܡܪ̈ܥܐ ܣܪܛܢܝ̈ܐ ܒܨܝܪ̈ܐ ܕܓܠܝܬܐ ܕܓܕܫܬܐ. ܐܢܐ ܡܪ̈ܥܐ ܠܐ ܚܙܬܐ ܓܒ ܟܠܝܗܝ ܦܪ̈ܨܘܦܐ، ܘܐܠܐ ܡܒܝܢܝ ܒܣ ܓܒ ܕܐܢܝ ܕܝܠܗ ܬܘܩܢܐ ܡܪܝܕܘܬܢܝܐ ܡܚܝܠܐ، ܙܒܘܢ، ܫܦܝܠܐ ܝܢ ܛܦܝܐ ܡܪܥܐ ܕܐܝܕܣ. ܐܢܐ ܛܦܝܬ̈ܐ ܩܪܚ ܠܗ ܒܫܡܐ ܕܡܬܦܪܣܢܝܬ̈ܐ. ܡܨܝܬܐ ܕܣܡܣܡܬܐ ܒܕܪܡܢ̈ܐ ممكن ܥܪܩܠܐ ܕܡܬܛܘܪܢܘܬܐ ܕܡܪܥܐ ܡܢ ܡܫܩܠܬܐ ܕܛܦܝܬܐ ܒHIV ܠܡܫܩܠܬܐ ܕܐܝܕܣ. كعلاج ܒܕܪܡܢ̈ܐ ܠܐ ܝܠܗ ܕܡܚܪܒܐ ܠفيروس ܦܪܩܐ ܠܗ ܡܢ ܓܘܫܡܐ، ܘܐܠܐ ܝܠܗ ܒܣ ܩܐ ܥܪܩܠܬܐ ܕܡܛܘܪܢܘܬܐ ܡܢ ܛܦܝܬܐ ܒHIV ܠܡܫܩܠܬܐ ܕܐܝܕܣ. ܐܡܝܪܢ ܐܝܐ ܒܫܩܠܐ ܡܬܚܐ ܝܪܝܟܐ، علاج ܒܕܪܡܢ̈ܐ ܡܪܝܟܐ ܡܢ ܡܬܚܐ ܕܛܦܝܬܐ ܠܡܪܥܐ ܕܐܝܕܣ. ܗܕܟܐ ܒܣ ܩܐ ܥܪܩܠܐ ܕܛܦܝܬܐ ܒܡܪܥܐ ܕܐܝܕܣ، ܐܝܢܐ ܗܘ ܗܪ ܗܘ ܛܦܝܐ ܒفيروس HIV ܘܠܐ ܦܪܩ ܡܢܗ. ܒܣ ܡܪܝܟ ܡܬܚܐ ܕܚܝܘܬܗ. ܐܗܐ بالنسبة ܣܡܣܡܬܐ ܒܕܪܡܢ̈ܐ. ܐܡܪܐ ܐܝܢܐ ܡܪܥܐ ܕܐܝܕܣ ܝܠܗ ܩܛܘܠܐ، ܝܥܢܝ ܗܘ ܛܦܐ ܠܗ ܡܝܬ ܒܝܗ، ܘܪܒܐ ܒܨܘܪܐ ܡܢ ܛܦܝܐ، ܚܝܝ ܝܬܝܪ ܡܢ ܬܪܝ ܫܢ̈ܐ ܒܬܪ ܝܕܥܬܗ، ܒܬܪ ܝܕܥܬܗ ܝܥܢܝ ܒܬܪ ܐܟܐ، ܒܬܪ ܡܫܩܠܬܐ ܬܠܝܬܝܐ، ܚܬܠܗ ܟܘܪܬܐ ܕT ܠ200 ܘܒܘܫ ܒܨܘܪܐ، ܝܢ ܛܦܝܬܐ ܡܬܦܪܣܢܝܬܐ. ܐܝ ܥܕܢܐ ܗܘ ܦܪܨܘܦܐ ܪܒܐ ܒܥܣܩܘܬܐ ܚܝܐ ܒܘܫ ܡܢ ܬܪܝ ܫܢ̈ܐ. ܘܐܢܢܩܝܘܬܐ ܝܠܗ، ܐܢܢܩܝܬܐ ܝܠܗ ܠܙܘܗܪܐ ܕفيروس HIV ܒܝܬܗ ܠܐ ܡܒܪܐ ܡܘܬܐ. ܐܦܢ ܕܝܠܗ ܡܪܐ ܐܟܐ ܩܛܘܠܐ، ܐܝܢܐ ܠܐ ܝܠܗ ܗܘ ܣܒܒ ܕوفاة. ܡܛܠ ܡܘܬܐ ܦܠܛܐ ܡܢ ܫܦܝܠܘܬܐ ܕܬܘܩܢܐ ܡܪܝܕܘܬܢܝܐ. فيروس HIV ܡܘܫܦܠ ܠܗ ܬܘܩܢܐ ܡܪܝܕܘܬܢܝܐ. والنتيجة ܕܝܗ ܡܘܕܝ ܝܠܗ؟ ܡܝܬ ܦܪܨܘܦܐ ܡܢ ܥܠܬܐ ܕܛܦܝܬܗ ܒܡܪܥܐ ܐܚܪܢܐ ܕܝܠܗ ܥܒܕܐ استغلال ܕܫܦܠܬܐ ܕܬܘܩܢܐ ܡܪܝܕܘܬܢܝܐ. ܐܝܢܐ ܒܥܕܢܐ ܕܦܐܫ ܡܚܝܠܐ ܡܢ ܥܘܙܝܐ ܕܛܦܝܬܐ ܒܛܦܝܬܐ ܡܬܦܪܣܢܝܐ ܘܡܪܥܐ ܣܪܛܢܝܐ. ܐܝ ܥܕܢܐ ܗܘ ܦܪܨܘܦܐ ܟܕ ܝܠܗ ܙܒܘܢ ܬܘܩܢܐ ܡܪܝܕܘܬܢܝܐ، ܛܦܐ ܡܪܥܐ ܐܚܪܢܐ ممكن ܡܝܬ ܒܝܗ. ܐܗܐ بالنسبة ܛܦܝܬܐ ܒܡܪܥܐ ܕܐܝܕܣ. ܫܘܢܝܐ ܕفيروس HIV ܡܪܐ ܡܫܢܐ ܒܠܚܘܕ ܒܝܕ ܫܟܠܐ ܡܢ ܓܘܫܡܐ ܕܦܪܨܘܦܐ ܛܦܝܐ ܠܦܪܨܘܦܐ ܫܠܝܡܐ. ܐܟܐ ܒܝܕ ܕܐܢܐ ܐܘܪ̈ܚܬܐ ܕܫܘܢܝܐ ܕܛܦܝܐ ܒܘܫ ܦܪܝܣܐ ܝܠܗ ܡܚܙܘܝܐ ܠܗ ܓܘ ܕܐܗܐ ܐܣܟܝܡܐ، ܡܛܝܬܐ ܓܢܣܝܬܐ، ܡܦܠܚܬܐ ܕܡܣܚ̈ܐ ܘܡܚܛ̈ܐ ܡܢ ܡܛܒܥܢ̈ܐ ܝܢ ܡܢ مخدرات ܐܘ ܡܦܠܚܬܐ ܕܚܕ ܡܚܛܐ ܝܬܝܪ ܡܢ ܚܕ ܓܗܐ ܡܢ ܚܕ ܦܪܨܘܦܐ ܠܗܘ ܐܚܪܢܐ، ܝܢ ܡܢ ܝܡܐ ܒܛܢܬܐ ܛܦܝܬܐ ܒفيروس HIV ܠܫܒܪܐ. ܘܠܐ ܡܫܢܐ، ܟܕ ܦܪܨܘܦܐ ܡܪܐ ܕܡܫܘܬܦܝ ܓܘ ܡܣܚ̈ܐ ܕܡܚܛ̈ܐ ܡܫܢܝܢ̈ܐ، ܥܪܝܨܐ ܝܠܗ ܠܕܪܓܐ ܒܘܫ ܥܠܝܐ ܠܩܢܛܐ ܕܛܦܝܬܐ. ܐܝܢܐ ܠܐ ܡܫܢܐ ܒܐܘܪܚܬܐ ܕܡܓܝܫܐ ܥܝܕܝܬܐ ܘܠܐ ܫܥܫܬܐ ܕܐܝܕܐ ܩܐ ܛܘܦܣܐ، ܐܘܦ ܠܐ ܒܡܫܢܝܬܐ ܒܐܘܪܚܐ ܕܗܘܐ ܐܘ ܡܝܐ ܘܫܪܟܐ. ܐܝܢܐ ܛܘܥܡܐ ܕܪܩܘܒܠ ܒܝܪܘܣ HIV، ܐܝܟ ܕܐܡܝܪܢ ܒܝܪܘܣ ܒܪܝ ܫܘܪܝܬܐ ܓܘܗ، ܠܝܬ ܗܠ ܐܕܝܐ ܚܕ ܛܘܥܡܐ ܕܡܨܐ ܕܟܠܐ ܕܪܩܘܒܠ ܕܗܘ ܒܝܪܘܣ HIV، ܣܒܒ ܐܡܝܢܐܝܬ ܒܪܝܐ ܫܘܪܬܐ ܓܘܗ، ܘܗܕܟܐ ܡܫܚܠܦ ܐܣܟܝܡܐ. ܐܝܢܐ ܒܘܬ ܐܗܐ ܛܘܥܡܐ ܕܪܩܘܒܠ ܒܝܪܘܣ HIV ܠܐ ܗܘܐ ܥܒܘܕܐ ܘܠܐ ܡܨܐ ܕܟܫܪܢ ܬܘܩܢܐ ܡܪܝܕܘܬܢܝܐ ܩܒܠܬܐ ܥܠ ܡܢܝܢܐ ܒܘܫ ܓܘܪܐ ܡܢ ܐܣܟܝܡܐ ܒܝܪܘܣܐ. ܐܦ ܐܢ ܒܨܘܝܐ ܩܝܡܝ ܗܠ ܐܕܝܐ ܩܕ ܡܛܘܪܢܝ، ܐܝܢܐ ܗܠ ܐܕܝܐ ܠܐ ܡܨܚ ܚܙܚ ܚܕ. ܐܝܢܐ ܩܐ ܒܝܪܘܣܐ ܘܣܡܣܡܬܐ ܒܕܪܡܢ̈ܐ ܒܐܡܪܐ ܠܢ ܕܪܡܢ̈ܐ ܪܒܐ ܥܣܩܐ ܝܢܐ، ܩܐ ܦܪܨܘܦܐ ܕܛܦܐ ܒܝܪܘܣ HIV ܓܪܓ ܐܟܠ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܕܪܡܢ̈ܐ، ܡܛܝ ܠ50 ܕܢܕܟܝܬ̈ܐ ܓܘ ܚܕ ܝܘܡܐ، ܘܐܗܐ ܒܐܘܪܚܐ ܕܡܦܠܚܬܐ ܕܬܠܬܐ ܕܪܡܢ̈ܐ ܡܚܕܕܐ ܒܗܘܝܐ، ܩܕ ممكن ܐܢ ܚܕ ܡܢܝܗܝ ܠܐ ܡܨܐ ܡܟܠܐ ܒܝܪܘܣ، ܗܘ ܐܚܪܢܐ ܡܟܠܐ ܠܗ، ܐܢ ܬܪܝ ܠܐ ܡܨܐ ܠܗ، ܗܘ ܬܠܬܐ ܡܟܠܐ ܠܗ. ܦܗܕܟܐ ܘܠܐ ܥܠ ܕܗܘ ܕܝܠܗ ܛܦܝܐ ܐܟܠ 50 ܕܢܕܟܝܬ̈ܐ ܐܘ ܒܘܫ ܝܬܝܪ، ܘܥܡ ܐܗܐ ܐܘܪܚܐ ܒܚܙܐ ܠܗ ܐܢܝ ܕܝܠܗ ܛܦܝܐ ܒܝܪܘܣ HIV ܥܣܩܐ ܝܠܗ، ܛܝܡܢܬܐ ܝܠܗ ܪܒܐ، ܘܪܒܐ ܙܚܡܬ ܐܢܫܐ ܡܨܐ ܕܟܠܐ ܘܐܟܠ ܡܢ ܕܐܢܝ. ܗܠ ܐܟܐ ܡܛܝܚ ܠܦܪܩܬܐ ܕܐܗܐ ܦܣܘܩܐ، ܗܠ ܬܦܩܚ ܒܝܘܟܘܢ ܓܘ ܦܣܘܩܐ ܪܒܝܥܝܐ، ܦܘܫܘܢ ܒܫܝܢܐ.